ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܡܣܩܚ ܩܘܠܣܐ ܘܫܘܒܚܐ ܠܫܡܐ ܕܐܠܗܢ ܣܓܝܕܐ، ܩܕ ܝܗܒܠܗ ܩܐ ܕܝܢ ܐܗܐ ܕܒܚܐ ܥܠܝܐ ܘܡܥܓܒܢܐ ܕܝܠܗ ܪܙܐ ܕܦܓܪܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܟܐ ܩܪܒܢܚ ܒܗܝܡܢܘܬܐ، ܐܦܢ ܟܠܢ ܠܐ ܡܚܫܚܚ ܠܗ ܓܢܢ ܣܒܒ ܟܐ ܝܕܥܚ ܝܘܚ ܚܛܝ̈ܐ. ܐܝܢܐ ܒܕܗܝ ܛܝܒܘܬܐ، ܒܕܗܝ ܫܦܩܬ، ܒܕܗܝ نعمة ܝܢ grace ܕܐܠܗܐ ܐܚܢܢ ܡܨܝܐ ܝܘܚ ܟܠܚ ܘܡܪܡܚ ܐܝܕܢ ܠܫܡܝܐ، ܟܕ ܝܘܚ ܓܒܝܠܐ ܡܢ ܥܦܪܐ، ܘܐܝܕܬܢ ܡܪܘܡܐ ܝܘܚ ܠܫܡܝܐ، ܘܠܐܠܗܐ ܒܪܘܝܐ خالق الكل، ܒܩܪܝܐ ܝܘܚ ܒܒܐ ܩܐ ܕܝܢ، ܒܕܗܝ ܒܣܬܝܘܬܐ ܕܝܗܒܐ ܠܗ ܩܐ ܕܝܢ ܒܪܘܢܗ ܝܚܝܕܝܐ، ܩܕ ܟܠܢ ܒܡܥܡܘܕܝܬܢ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܘܩܪܒܘܢܐ ܝܘܚ ܘܫܪܘܟܐ ܝܘܚ ܓܘ ܪ̈ܙܐ ܐܠܗܝ̈ܐ، ܐܢܝ ܕܡܪܢ ܗܘܡܙܡ ܠܗ ܒܘܬ ܕܝܗܝ ܩܕ ܪܒܐ ܡܢ ܢܒܝ̈ܐ، أنبياء، ܪܒܐ ܡܢ prophets ܕܓܘ ܐܘܪܝܬܐ ܫܘܗܘܬ ܠܗܘܢ ܩܕ ܚܙܝ ܗܘܘ ܠܐܗܐ ܕܒܚܬܐ، ܠܐ ܚܙܝܐ ܠܗܘܢ. ܘܐܚܢܢ ܐܝܟ ܒܢܝ̈ܢܫܐ ܓܘ ܕܐܢܝ ܙܒܢ̈ܐ ܒܟܠܝܐ ܝܘܚ، ܟܕ ܠܒܝܫܐ ܝܘܚ ܒܪܢܫܐ ܥܬܝܩܐ ܕܓܒܝܠܐ ܝܠܗ ܡܢ ܚܛܝܬܐ. ܐܝܢܐ ܐܝܟ ܕܐܡܝܪܝ ܒܫܦܩܬ ܕܐܠܗܐ ܩܪܒܘܢܐ ܝܘܚ ܘܒܒܪܟܐ ܝܘܚ ܘܒܐܡܪܐ ܝܘܚ: ܝܐ ܒܒܐ، ܕܟܝ ܠܢ، ܝܐ ܒܒܐ، ܡܩܕܫ ܠܢ، ܝܐ ܒܒܐ، ܡܠܝ ܠܢ ܒܫܦܩܬܘܟ ܘܡܪܘܚܘܟ ܩܕܝܫܐ، ܩܕ ܦܝܫܚ ܡܘܚܫܚ̈ܐ ܕܫܩܠܚ ܐܢܝ ܪ̈ܙܐ ܕܗܘܝ ܩܐ ܚܘܣܝܐ ܕܓܢܗ̈ܐ ܘܚܛܝܬ̈ܢ. ܓܘ ܕܐܢܝ ܫܒܘܥ̈ܐ ܗܡܘܢܐ ܝܘܢ ܕܪܒܐ ܡܢ ܒܢܘܢ̈ܢ ܘܒܢܬ̈ܢ ܫܪܘܟܐ ܝܢܐ ܐܘܦ ܐܢܝ ܓܘ ܨܘܡܐ ܡܪܢܝܐ، ܐܝܟ ܗܘ ܨܘܡܐ ܕܡܫܝܚܐ ܩܡ ܨܐܡ ܠܗ، ܟܕ ܗܘ ܝܗܘܐ ܒܪܢܫܐ ܐܝܟ ܕܝܢ، ܐܝܢܐ ܠܥܠ ܠܥܠܠ ܡܢ ܚܛܝܬܐ، ܘܠܐ ܝܗܘܐ ܣܢܝܩܐ ܕܨܐܡ ܗܘܐ. ܐܝܟ ܕܠܐ ܝܗܘܐ ܣܢܝܩܐ ܐܘܦ ܕܥܡܕ ܗܘܐ، ܣܒܒ ܠܐ ܚܛܝܬܐ ܝܗܘܐ. ܐܝܢܐ ܢܥܡܕ ܠܗ، ܡܘܠܦ ܠܗ ܩܐ ܕܝܢ ܩܕ ܥܡܕܚ ܗܘܐ، ܘܐܢ ܨܡ ܠܗ ܡܘܠܦ ܠܗ ܩܐ ܕܝܢ ܒܢܝ̈ܢܫܐ ܩܕ ܨܝܡܚ، ܩܕ ܡܠܦ ܠܢ، ܐܦܢ ܝܘܚ ܓܘ ܕܐܗܐ ܥܠܡܐ ܥܒܘܪܐ، ܕܚܕܪܚ ܒܕܘܒܪ̈ܐ ܐܠܗܝ̈ܐ، ܘܕܓܫܩܚ ܚܝܪܐ ܕܝܢ ܝܢ ܓܫܩܬܐ ܕܝܢ ܗܘܝܐ ܠܥܠܠ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܢ ܒܡܫܝܚܐ ܝܘܚ، ܩܕ ܓܫܩܬܐ ܕܝܢ ܗܘܝܐ ܠܥܠܠ ܗܡܫܐ ܓܘ ܫܡܝܐ. ܩܐ ܒܘܬ ܕܐܗܐ، ܓܘ ܕܐܢܝ ܫܒܘܥ̈ܐ ܕܒܩܪܝܐ ܝܘܚ ܨܘܡܐ ܡܪܢܝܐ، ܩܪܒܘܢܐ ܝܘܚ ܠܐ ܒܐܚܟܝ ܒܟܠܝܬܢ ܡܢ ܡܐܟܘܠܝܬ̈ܐ ܕܒܩܪܝܐ ܝܘܚ ܙܡܢ̈ܐ، ܣܒܒ ܐܗܐ ܨܘܡܐ، ܐܫܥܝܐ ܢܒܝܐ ܒܐܡܪܐ ܝܠܗ ܩܐ ܕܝܢ ܠܐ ܝܠܗ ܨܘܡܐ، ܐܠܐ ܨܘܡܐ ܫܪܝܪܐ ܝܠܗ ܕܐܢܫܐ ܡܟܦ ܓܢܗ ܐܝܟ ܩܘܦܠܐ، ܕܐܢܫܐ ܝܗܒܠ ܠܚܡܗ ܩܐ ܡܣܟܢ̈ܐ، ܘܕܚܙܐ ܫܘܠܚܝܐ ܡܠܒܫ ܠܗ، ܘܕܥܒܕ ܪ̈ܚܡܐ ܡܢ ܐܚܘܢܗ ܝܢ ܡܢ ܚܒܪܗ. ܐܗܐ ܝܠܗ ܨܘܡܐ ܕܐܕܝܘܡ ܐܚܢܢ ܗܡܘܢܐ ܝܘܢ ܟܠܘܟܘܢ ܘܪܒܐ ܡܢܘܟܘܢ ܒܨܝܡܐ ܝܬܘܢ. ܐܦܢ ܒܚܙܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ ܕܒܐܬܝܐ ܝܘܚ ܓܘܝܗܝ ܐܚܢܢ، ܒܪܓܫܐ ܝܘܚ، ܒܚܙܝܐ ܝܘܚ ܩܕ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܢܝܚܐ ܒܢܝܚܐ ܒܪܚܩܐ ܝܢܐ ܡܢ ܨܠܘܬܐ، ܘܢܝܚܐ ܢܝܚܐ ܒܪܚܩܐ ܝܢܐ ܡܢ ܨܘܡܐ، ܘܒܚܙܝܐ ܝܢܐ ܐܢ ܚܕܟܡܐ ܡܢܕܝܢ̈ܐ ܠܐ ܝܢܐ ܐܢܢܩܝ̈ܐ ܩܕ ܦܝܫܝ ܬܘܡܡܐ. ܐܝܢܐ ܐܠܗܐ ܫܘܒܚܐ ܠܫܡܗ، ܠܐ ܝܠܗ ܐܠܗܐ ܕܝܢ ܐܠܗܐ ܕضيق. ܐܠܗܐ ܕܝܢ ܠܐ ܝܠܗ ܐܠܗܐ ܕܥܝܩܘܬܐ. ܐܠܗܐ ܕܝܢ ܠܐ ܝܠܗ ܐܠܗܐ ܕoppression. ܐܝܡܢ ܕܝܘܢ ܣܢܝܩܐ ܒܬ ܛܠܒܢ، ܘܗܪ ܐܠܗܐ ܝܗܒܠ ܠܗ ܩܐ ܕܝܝ ܒܬ ܡܢܫܢ. ܐܠܗܐ ܕܝܢ ܝܠܗ ܐܠܗܐ ܕܪ̈ܚܡܐ ܘܕܚܘܣܢܐ ܘܕܚܘܒܐ. ܐܠܗܐ ܕܝܢ ܠܐ ܝܠܗ ܐܚܟܝ ܓܘ عراق ܘܓܘ سوريا، ܓܘ لبنان ܘܓܘ إيران ܘܓܘ ܥܝܩܘܬܢ. ܐܠܗܐ ܕܝܢ ܝܠܗ ܒܟܠ ܕܘܟܐ. ܐܝܟܐ ܕܩܪܚ ܠܗ ܟܐ ܫܡܥ ܠܢ. ܩܐ ܒܘܬ ܕܐܗܐ ܐܠܗܐ ܡܢ ܗܡܙܡܢ̈ܐ ܕܐܘܢܓܠܝܘܢ ܐܕܝܘܡ، ܐܠܗܐ ܡܓܘܫܡܢܐ، ܐܠܗܐ تجسد ܥܒܕ ܠܗ، ܐܠܗܐ ܒܓܢܗ ܚܕܪ ܠܗ ܓܘܢ. ܫܡܗ ܦܝܫܠܗ ܩܪܝܐ ܥܡܢܘܐܝܠ، ܥܡܢ ܐܠܗܢ. ܐܠܗܐ ܫܘܒܚܐ ܠܫܡܗ، ܓܘ ܙܒܢܐ ܕܐܘܪܝܬܐ، عهد القديم، ܗܘܡܙܡ ܠܗ ܒܝܕ أنبياء، ܒܝܕ ܢܒܝ̈ܐ، ܘܒܝܕ ܡܠܐܟܐ، ܕܝܗܘܐ ܡܨܥܝܐ، mediator، ܕܝܗܘܐ وسيط ܒܝܠ ܐܠܗܐ ܘܒܢܝ̈ ܝܣܪܝܠ. ܐܝܢܐ ܐܝܟ ܒܟܬܒܐ ܝܠܗ ܩܐ ܕܝܢ ܟܬܒܐ ܕܥܒܪ̈ܝܐ، ܩܦܠܐܘܢ ܩܕܡܝܐ، ܒܐܡܪܐ ܝܠܗ، ܒܙܒܢ̈ܐ ܩܕܡܝ̈ܐ ܐܠܗܐ ܗܘܡܙܡ ܠܗ ܒܦܘܡܐ ܕܢܒܝ̈ܐ، ܐܝܢܐ ܒܝܘܡܢ̈ܐ ܐܚܪ̈ܝܐ ܗܘܡܙܡ ܠܗ ܩܐ ܕܝܢ ܥܡܢ ܒܒܪܘܢܗ. كلمة الله، the word of God، ܕܝܠܗ متساوي، مساوي للآب، ܝܠܗ ܒܪܒܪ ܓܘ ܐܘܣܝܐ، ܓܘ جوهر ܕܒܒܐ. ܠܒܫ ܠܗ ܐܢܫܘܬܐ ܕܝܢ ܘܚܕܪ ܠܗ ܓܘܢ، ܘܒܘܣܡ ܠܗ ܠܣܡܝܢ، ܘܡܘܩܡ ܠܗ ܠܡܝ̈ܬܢ، ܘܝܗܒܠ ܠܗ ܚܘܣܝܐ ܩܐ ܟܠܢ، ܘܫܩܝܠܐ ܠܗ ܚܛܝܬ̈ܐ ܕܝܢ ܥܠ ܩܝܣܐ ܕܙܩܝܦܐ، ܩܕ ܐܚܢܢ ܒܕܡܗ ܙܟܝܐ ܦܝܫܚ ܡܚܘܠܠܐ ܡܢ ܚܛܝܬܐ. ܣܒܒ ܠܝܬܢ ܘܠܝܬ ܗܘܐ ܘܠܐ ܗܘܐ ܚܕ ذبيحة ܐܚܪܬܐ، ܚܕ ܕܒܚܐ ܐܚܪܢܐ، ܐܝܟ ܗܘ ܕܒܚܐ ܕܚܙܐ ܠܢ ܥܠ ܓܓܘܠܬܐ، ܓܘܢܩܐ ܡܢ ܒܬܪ 33 ܫܢ̈ܐ، ܒܙܡܪܐ ܓܘ ܐܝܕܗ ܘܓܘ ܐܩܠܗ، ܒܡܝܬܐ ܒܘܬ ܚܛܪ ܕܝܝ ܘܒܘܬ ܚܛܪ ܕܝܘܟܘܢ. ܐܗܐ ܝܠܗ ܝܫܘܥ ܡܫܝܚܐ، ܐܗܐ ܝܠܗ ܐܠܗܢ ܕܟܐ ܡܚܒ ܠܢ. ܐܢ ܚܕ ܡܢܕܝ ܝܕܥ ܠܢ ܒܕܐܗܐ ܐܠܗܢ، ܒܝܕܥܝܐ ܝܘܚ ܕܝܠܗ ܐܠܗܐ ܕܚܘܒܐ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܐܗܐ ܝܠܗ ܚܘܒܐ ܕܐܠܗܐ، ܕܚܙܐ ܠܢ ܒܒܪܘܢܗ ܝܚܝܕܝܐ ܥܠ ܓܓܘܠܬܐ، ܕܒܪܘܢܐ ܒܛܠܒܐ ܒܒܝ ܦܨܝ ܠܝ. ܐܝܢܐ ܒܚܙܝܐ ܝܘܚ ܗܪ ܗܘ ܒܒܐ ܕܐܡܝܪܗ ܐܗܐ ܝܠܗ ܒܪܘܢܝ ܣܘܓܘܠ ܒܝܗ ܩܡ ܒܣܡܐ ܠܝ، ܐܝܢܐ ܒܚܙܝܐ ܝܘܚ ܥܠ ܙܩܝܦܘܬܐ ܒܒܐ ܠܐ ܓܘܘܒܐ. ܓܘ ܚܩܠܐ ܕܓܕܣܝܡܢ ܒܪܘܢܐ ܦܪܦܘܠܐ، ܒܒܝ ܡܥܒܪ ܡܢܝ ܐܗܐ ܣܥܬ. ܐܝܢܐ ܒܒܐ ܠܐ ܓܘܘܒܐ. ܓܘ ܕܐܗܐ ܒܬ ܚܙܚ ܠܗ ܚܘܒܐ ܕܐܠܗܐ. ܐܚܢܢ ܕܝܘܚ ܗܘܐ ܚܛܝ̈ܐ ܐܠܗܐ ܩܡ ܡܚܒ ܠܢ. ܩܡ ܡܚܒ ܠܢ، ܠܐ ܐܚܟܝ ܩܡ ܡܚܒ ܠܢ، ܐܝܟ ܒܐܡܪܐ ܝܠܗ ܝܘܚܢܢ، ܩܡ ܡܚܒ ܠܢ ܐܝܟ ܕܟܐ ܡܚܒ ܩܐ ܒܪܘܢܗ. ܘܐܗܐ ܝܠܗ ܐܗܐ استمرارية ܓܘ ܚܘܒܐ. ܘܐܗܐ ܝܠܗ ܗܘ ܚܘܒܐ ܥܠܝܐ، ܩܕ ܕܐܟܝ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܬܠܬܐ ܩܢܘܡ̈ܐ ܒܚܕ ܟܝܢܐ ܝܢܐ، ܘܚܘܒܐ ܐܠܗܝܐ ܝܠܗ ܓܘܝܗܝ، ܗܕܟܐ ܝܠܗ ܗܘ ܚܘܒܐ ܐܠܗܝܐ ܐܘܦ ܩܐ ܕܝܢ ܝܗܒܠ ܠܗ، ܣܒܒ ܗܘܡܢ ܠܢ ܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܡܘܚܒ ܠܢ ܩܐ ܕܝܗ ܐܠܗܐ ܐܘܦ ܩܐ ܕܝܢ ܡܘܚܒ ܠܗ. ܒܒܐ ܩܐ ܕܝܢ ܙܐ ܡܘܚܒ ܠܗ. ܐܗܐ ܝܠܗ ܕܟܐ ܬܢܢ ܚܕ ܚܘܒܐ ܝܠܗ ܥܠܝܐ، ܕܗܝܟ ܥܕܢܐ ܒܒܐ ܩܐ ܒܪܘܢܗ ܠܐ ܡܨܐ ܝܗܒܠ ܠܗ، ܘܠܐ ܩܐ ܒܪܬܗ، ܘܠܐ ܩܐ ܒܟܬܗ، ܘܠܐ ܒܟܬܐ ܡܨܝܐ ܝܗܒܐ ܠܗ ܩܐ ܓܘܪܗ. ܚܘܒܐ ܕܐܠܗܐ ܝܠܗ أول ܡܢ ܟܠ ܡܢܕܝ. ܚܘܒܐ ܕܐܠܗܐ ܡܢ ܫܡܝܐ ܟܐ ܨܠܐ. ܐܚܢܢ ܗܝܟ ܥܕܢܐ ܡܢ ܐܪܥܐ ܠܐ ܡܣܩܚ ܚܕ ܡܢܕܝ ܩܐ ܡܪܝܐ. ܐܝܢܐ ܡܪܝܐ ܟܐ ܡܫܦܟ ܟܠ ܡܢܕܝ ܩܐ ܕܝܢ ܠܥܠ ܡܢ ܥܠܠ ܩܐ ܠܬܚܬ. ܚܘܒܐ ܝܠܗ ܕܟܐ ܨܠܐ ܘܗܝܟ ܥܕܢܐ ܠܐ ܛܥܐ. ܚܘܒܐ ܝܠܗ ܕܠܝܬܢ ܒܝܗ ܒܚܠܢܘܬܐ. ܚܘܒܐ ܝܠܗ ܕܠܝܬܢ ܒܝܗ ܣܢܝܬܐ. ܚܘܒܐ ܝܠܗ ܕܟܐ ܡܚܒ ܠܢ ܐܠܗܐ ܘܟܐ ܦܚܠ ܠܢ، ܘܐܝܡܢ ܕܟܐ ܦܚܠ ܠܢ ܙܐ، ܚܛܝܬ̈ܢ ܟܐ ܓܪܕ ܠܗܘܢ، ܗܝܟ ܥܕܢܐ ܠܐ ܫܒܩ ܩܕ ܚܕ ܥܕܢܐ ܕܥܪ ܐܡܪ، ܐܢܬ ܦܠܢ ܝܘܡܐ ܥܒܝܕܬ ܗܘܐ ܦܠܢ ܚܛܝܬܐ، ܐܢܐ ܗܝܟ ܥܕܢܐ ܠܐ ܦܚܠܢ ܠܘܟ. ܐܝܢܐ ܐܚܢܢ ܒܢܝ̈ܢܫܐ ܗܡܫܐ ܟܐ ܫܒܩܚ خط رجعة ܩܐ ܕܝܢ. ܐܘܦܢ ܦܚܠܚ ܓܘ ܦܬܐ، ܐܝܢܐ ܓܘ ܠܒܘ̈ܬܢ ܗܡܫܐ ܐܝܬܢ ܚܕ ܫܘܦܐ، ܩܕ ܐܢ ܗܘ ܒܪܢܫܐ ܕܦܘܚܠ ܠܢ ܚܕ ܝܘܡܐ ܚܕܐ ܗܡܙܡܬܐ ܐܡܝܪܗ، ܒܕܥܪܚ ܐܡܪܚ ܕܟܪܘܟ، ܕܟܘܪ ܐܢܬ ܡܘܕܝ ܥܒܝܕܐ ܒܝܝ ܩܡ ܚܕܟܡܐ ܫܢ̈ܐ. ܐܝܢܐ ܐܠܗܐ ܠܐ ܝܠܗ ܗܕܟ. ܐܠܗܐ ܐܝܡܢ ܟܐ ܦܚܠ ܟܐ ܫܒܩ. ܚܛܝܬ̈ܢ ܟܐ ܓܪܕ ܠܗܘܢ ܘܠܐ ܬܚܪ ܠܗܘܢ ܐܚܪܢܐ. ܐܗܐ ܝܠܗ ܚܘܒܐ ܐܠܗܝܐ، ܕܟܐ ܓܪܕ ܠܗܘܢ ܘܠܐ ܬܚܪ ܠܗܘܢ. ܐܝܢܐ ܐܚܢܢ ܟܐ ܦܚܠܚ ܘܟܐ ܬܚܪܚ، ܠܐ ܡܨܚ ܕܡܢܫܚ ܠܗܘܢ. ܒܘܬ ܕܐܗܐ ܐܝܡܢ ܕܒܚܙܝܐ ܝܘܚ ܐܕܝܘܡ ܓܘ ܐܘܢܓܠܝܘܢ ܕܡܫܝܚܐ ܒܣܝܩܐ ܝܠܗ ܥܠ ܛܘܪܐ ܘܡܠܘܦܐ ܝܠܗ، ܓܘ إصحاح ܕ5 ܘ6 ܘ7 ܡܢ ܡܬܝ، ܟܐ ܩܪܝ ܠܗ Sermon on the Mountain، ܝܢ ܗܝ موعظة ܕܗܘܐ ܠܗ على الجبل. ܡܫܝܚܐ ܡܠܘܦܐ ܝܠܗ ܡܢܕܝܢ̈ܐ ܪ̈ܘܚܢܝܐ، ܦܠܘܛܐ ܝܠܗ ܡܢ شريعة، ܦܠܘܛܐ ܝܠܗ ܡܢ ܕܐܝܬ ܓܘ ܬܚܡܢܬܐ ܝܗܘܕܝܬܐ، ܦܠܘܛܐ ܝܠܗ ܡܢ ܕܐܝܬ العين بالعين والسن بالسن، ܘܡܠܘܦܐ ܝܠܗ نعمة، ܡܠܘܦܐ ܝܠܗ ܫܦܩܬ، ܡܠܘܦܐ ܝܠܗ grace. ܐܝܟ ܟܬܒ ܠܗ ܝܘܚܢܢ ܩܐ ܕܝܢ، ܕܢܡܘܣܐ ܒܡܘܫܐ ܦܝܫܠܗ ܝܗܒܐ، شريعة ܒܡܘܫܐ ܦܝܫܠܗ ܝܗܒܬܐ. ܐܝܢܐ ܛܝܒܘܬܐ ܒܡܢܝ؟ ܒܝܫܘܥ ܡܫܝܚܐ. ܐܠܗܐ ܠܐ ܒܥܐ ܠܢ ܐܚܪܢܐ ܩܕ ܚܕܪܚ ܒشريعة. ܒܬ ܚܙܝܬܘܢ ܒܬܪ ܚܕܒܫܒܐ ܕܝܠܗ ܠܐ ܩܘܕܡܐ ܐܘ ܐܚܪܢܐ، ܒܬ ܚܙܝܬܘܢ ܡܫܝܚܐ ܗܡܙܘܡܐ ܝܠܗ ܓܘ ܝܘܚܢܢ ܩܦܠܐܘܢ ܕ10، ܕܐܟܝ ܕܝܠܗ ܪܥܝܐ، ܘܒܥܒܪܐ ܝܠܗ ܓܘ حظيرة، ܒܥܒܪܐ ܝܠܗ ܓܘ ܓܘܡܐ. ܗܢܐ ܘܕܐܢ ܒܥܒܪܐ ܝܠܗ ܓܘ ܕܗܝ ܕܘܟܐ ܕܝܗܘܐ شريعة ܐܣܝܪܬܐ ܩܐ ܝܗܘܕܝܘܬܐ، ܘܦܠܘܛܐ ܝܠܗ ܥܪ̈ܒܐ ܡܢ حظيرة، ܦܠܘܛܐ ܝܠܗ ܥܪ̈ܒܐ ܒܐܙܠܐ ܩܕܡܐ ܩܕܡ ܕܝܗ، ܦܠܘܛܐ ܝܠܗ ܡܢ شريعة ܘܒܝܗܒܐ ܝܠܗ ܩܐ ܕܝܗ نعمة، ܘܗܘ ܒܪܚܫܐ ܝܠܗ ܩܕܡ ܕܝܗ. ܟܝܢܐܝܬ، ܗܡܫܐ ܒܬ ܚܙܝܬܘܢ ܥܪ̈ܒܐ ܟܐ ܐܙܠܝ ܘܪܥܝܐ ܟܐ ܐܙܠ ܒܬܪܐ ܒܬܪܗ. ܐܝܢܐ ܓܘ ܩܦܠܐܘܢ ܕ10 ܡܢ ܝܘܚܢܢ ܒܬ ܚܙܝܬܘܢ ܗܦܟܐܝܬ، بالعكس، ܒܬ ܚܙܝܬܘܢ ܪܥܝܐ ܝܠܗ ܩܕܡܐ ܘܥܪ̈ܒܐ ܡܢ ܒܬܪܗ. ܣܒܒ ܡܫܝܚܐ ܝܠܗ ܪܥܝܐ ܕܝܢ، ܚܫܠܗ ܠܙܩܝܦܐ ܓܗܐ ܩܕܡܝܬܐ ܒܘܬ ܚܛܪ ܕܝܢ، ܘܩܐ ܕܝܢ ܟܠܢ ܒܓܪܫܐ ܝܠܗ ܩܕ ܐܙܠܚ ܬܡܐ، ܩܕ ܡܛܚ ܠܐܢܝ ܚܝ̈ܐ ܐܒܕܝܢܝ̈ܐ، ܓܪܓ ܐܘܦ ܐܚܢܢ ܥܡܕܚ ܐܝܟ ܕܥܡܕ ܠܗ، ܕܝܗܘܐ ܛܘܦܣܐ ܕܡܘܬܐ، ܘܐܙܠܚ ܠܙܩܝܦܐ ܐܝܟ ܕܗܘ ܐܙܠ ܠܗ ܠܙܩܝܦܐ ܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܐܝܢܐ ܐܢ ܐܬܝܬ ܐܕܝܘܡ ܒܩܪܬ، ܟܡܐ ܡܢܢ ܗܠܐ ܟܐ ܚܝܚ ܒشريعة؟ ܟܡܐ ܡܢܢ ܗܠܐ ܐܝܬܠܢ العين بالعين والسن بالسن؟ ܟܡܐ ܡܢܢ ܝܕܥܚ ܠܗ ܓܢܢ ܐܝܟ ܡܫܝܚܝ̈ܐ، ܘܝܐܬܚ ܠܥܕܬܐ، ܘܨܝܡܚ، ܘܩܪܒܚ ܩܘܪܒܢܐ؟ ܐܝܢܐ ܘܝ ܠܗܘ ܐܢܫܐ ܕܥܒܕ ܚܕ ܚܪܒܝܘܬܐ ܩܐ ܕܗܘ ܐܚܪܢܐ. ܐܢ ܠܐ ܩܡ ܟܝܕ ܠܝ ܩܐ ܚܠܘܠܐ ܕܝܝ ܒܪܘܢܗ، ܡܛܘܠ ܠܐ ܩܡ ܟܝܕ ܠܝ، ܗܝܟ ܥܕܢܐ ܐܢܐ ܠܚܠܘܠܐ ܕܒܪܘܢܝ ܠܐ ܟܝܕܢ ܠܗ. ܡܛܘܠ ܥܒܕ ܠܗ ܥܡܕܐ ܘܩܐ ܕܝܝ ܠܐ ܡܘܕܥ ܠܗ، ܗܝܟ ܥܕܢܐ ܓܘ ܒܝܬܝ ܠܐ ܥܒܪ ܐܗܐ ܐܢܫܐ. ܡܛܘܠ ܐܢܐ ܐܬܐ ܠܝ ܘܡܕܦܢܐ ܥܒܪܝ ܘܠܐ ܓܫܩ ܠܗ ܒܝܗ، ܒܠܐ ܩܡ ܦܪܬ ܠܗ ܒܝܝ، ܐܢ ܡܐܬ ܐܢܐ ܫܠܡܐ ܠܕܐܗܐ ܐܢܫܐ ܠܐ ܕܪܢ. ܐܚܢܢ ܠܐ ܩܛܠܚ، ܠܐ ܝܠܗ؟ ܫܟܝܪܐ ܡܪܝܐ ܠܐ ܩܛܠܚ. ܐܝܢܐ ܟܡܐ ܩܛܠܚ ܒܠܫܢܢ؟ ܠܫܢܢ ܕܝܠܗ ܗܘܝܐ ܣܝܦܐ ܡܪܐ ܬܪܝ ܦܘܡ̈ܐ. ܠܐ ܩܛܠܚ. ܐܝܢܐ ܪܒܐ ܓܗ̈ܐ ܕܫܡܢܢ ܟܐ ܛܠܒܚ، ܐܘܦܢ ܠܐ ܛܠܒܚ، ܐܝܢܐ ܚܕܟܡܐ ܓܗ̈ܐ ܐܡܪܚ، ܡܛܘܠ ܗܕܟܐ ܥܒܕ ܠܗ ܒܝܝ، ܚܙܐ ܠܘܟ ܡܘܕܝ ܡܪܥܐ ܕܦܝܠܗ ܒܝܗ، ܚܙܐ ܠܘܟ سرطان ܕܝܠܗ ܒܝܗ. ܐܝܐ ܫܒܘܩ ܠܗ، ܫܒܘܩ ܠܗ ܐܝܐ ܟܠܗ، ܗܘ ܡܢܕܝ ܕܥܒܕ ܠܗ ܒܪܝܫܝ ܐܠܗܐ ܗܕܟܐ ܥܒܕܐ ܝܠܗ ܒܝܝ. ܠܐ ܬܢܚ ܠܗܘܢ ܐܢܐ ܡܢܕܝܢ̈ܐ. ܘܐܚܢܢ ܟܐ ܐܡܪܚ ܚܪܬܐ ܒܬܪ ܕܐܢܝ ܟܠܗ ܡܢܕܝܢ̈ܐ ܬܢܚ ܠܗܘܢ، ܟܐ ܕܥܪܚ ܚܪܬܐ ܒܠܝܠܐ ܝܬܒܚ، ܒܒܢ ܒܫܡܝܐ ܦܐܫ ܡܩܘܕܫܐ ܫܡܘܟ، ܦܚܠ ܠܗܘܢ ܓܢܗ̈ܝ ܘܚܛܝܬ̈ܝ ܕܐܟܝ ܕܐܢܐ ܦܘܚܠ ܠܗܘܢ. ܐܢܬ ܩܐ ܡܢܝ ܒܥܝܬ ܥܠܕܝܬ؟ ܩܐ ܡܢܝ ܒܥܝܬ ܥܠܕܝܬ؟ ܐܠܗܐ ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟ، ܐܢܬ ܩܕܡܬܐ ܕܝܘܬ ܗܘܐ ܒܠܝܛܐ ܩܐ ܐܚܘܢܘܟ. ܩܕܡܬܐ ܠܒܘܟ ܡܠܝܐ ܝܗܘܐ ܡܢ ܟܝܢܘܬܐ ܕܠܐ ܝܘܬ ܡܨܝܐ ܕܦܚܠܬ. ܗܕܝܐ ܒܐܬܝܐ ܝܘܬ ܟܣܠܝ ܒܐܡܪܐ ܝܘܬ، ܦܚܠ ܠܗܘܢ ܓܢܗ̈ܝ ܘܚܛܝܬ̈ܝ، ܩܕ ܕܐܟܝ ܐܢܐ ܒܬ ܦܚܠܢ ܠܘܟ؟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܠܗܐ ܠܐ ܦܐܫ ܥܠܕܝܐ. ܗܝܟ ܥܕܢܐ ܐܠܗܐ ܠܐ ܦܐܫ ܥܠܕܝܐ. ܒܚܙܝܐ ܝܬܘܢ ܡܘܚܒ̈ܝ ܡܘܕܝ ܝܠܗ ܢܝܫܐ ܕܝܝ؟ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ ܩܕ ܦܠܛ ܗܘܐ ܠܢ ܡܢ شريعة ܕعين بالعين ܐܙܠܐ ܗܘܐ، ܬܠܩܐ ܗܘܐ ܟܠܗ، ܫܩܝ ܗܘܐ، ܩܕ ܚܝܚ ܒܫܦܩܬ، ܦܚܠܘܢ ܚܕ ܩܐ ܕܗܘ ܐܚܪܢܐ. ܗܘܝܡܘܢ ܡܪ̈ܚܡܢܐ ܕܐܟܝ ܕܒܒܘܟܘܢ ܡܪܚܡܢܐ ܝܠܗ. ܒܐܡܪܐ ܝܠܗ ܩܐ ܕܝܢ ܒܟܬܒܐ ܩܕܝܫܐ، ܐܓܪܬܐ ܩܕܡܝܬܐ ܕܦܛܪܘܣ، ܐܝܡܢ ܕܒܟܬܒܐ ܝܠܗ ܩܐ ܕܝܢ، ܘܩܦܠܐܘܢ ܩܕܡܝܐ. ܐܝܡܢ ܕܗܡܙܘܡܐ ܝܠܗ ܘܡܠܘܦܢ ܝܠܗ ܩܕ ܠܐ ܗܘܚ ܐܚܟܝ ܫܡܥܢ̈ܐ ܕܗܡܙܡܢ، ܒܐܡܪܐ ܝܠܗ ܡܫܝܚܐ ܗܘܐ ܠܗ ܛܘܦܣܐ ܩܐ ܕܝܢ. ܗܘ ܕܟܐ ܨܥܪܝ ܗܘܘ ܠܗ ܗܘ ܠܐ ܓܘܘܒ ܗܘܐ، ܘܟܐ ܩܒܠ ܗܘܐ ܡܢ ܟܠܗ. ܕܟܘܪܘܢ، ܡܫܝܚܐ ܥܠ ܩܝܣܐ ܕܙܩܝܦܐ ܝܗܘܐ، ܒܐܡܪܐ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܠܐ ܚܫܒܝܬܘܢ ܩܕ ܥܒܪܬܐ ܠܡܠܟܘܬܐ ܕܐܠܗܐ ܝܠܗ ܗܣܢܝ. ܩܕ ܚܬܡܢ ܗܡܙܡܬܝ، ܠܐ ܚܫܒܚ ܩܕ ܐܢ ܐܢܐ ܨܡ ܠܝ 20 ܝܘܡܢ̈ܐ، 30 ܝܘܡܢ̈ܐ، ܗܝ ܒܬ ܡܥܒܪܐ ܠܝ ܠܡܠܟܘܬܐ ܕܫܡܝܐ. ܗܝܟ ܥܕܢܐ ܠܐ ܡܨܚ ܥܒܪܚ ܠܚܝ̈ܐ ܐܒܕܝܢܝ̈ܐ ܒܚܝܠܐ ܕܓܢܢ، ܐܠܐ ܐܢ ܒܛܝܒܘܬܐ ܕܐܠܗܐ ܘܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܡܪܢ ܐܡܝܪܗ ܩܐ ܕܝܢ ܬܪܥܐ ܥܝܩܐ ܝܠܗ ܕܠܒܠ ܠܚܝ̈ܐ ܐܒܕܝܢܝ̈ܐ. ܪܒܐ ܬܪܥܐ ܥܝܩܐ ܝܠܗ. ܩܕ ܐܚܢܢ ܡܛܚ ܠܡܠܟܘܬܐ ܕܫܡܝܐ ܡܘܚܒ̈ܝ ܠܐ ܝܠܗ ܗܣܢܝ. ܠܐ ܚܫܒܝܬܘܢ ܗܣܢܝ ܝܠܗ. ܐܕܝܘܡ ܐܢܬ ܒܥܝܬ ܡܛܬ ܠܡܪܟܠ، ܐܢܓܠܐ ܡܪܟܠ، ܐܢ ܒܥܝܬ ܐܙܠܬ ܡܛܬ ܐܠܗ ܒܚܫܒܬ ܗܣܢܝ ܝܠܗ، ܒܫܩܠܬ ܐܬܡܒܝܠܘܟ ܐܙܠܬ ܐܬܝܬ ܚܕ ܪܝܫܐ ܩܕ ܥܒܪܬ. ܪܒܐ ܨܦܝܝ ܒܬ ܓܘܒܝܬܘܢ ܒܐܡܪܝܬܘܢ ܠܐ. ܒܥܝܐ ܠܘܟ appointments، ܘܒܥܝܐ ܠܘܟ security ܥܒܪܬ، ܘܒܨܚܨܝܐ ܠܘܟ، ܘܫܪܟܐ ܕܡܢܕܝܢ̈ܐ ܚܪܬܐ ܩܕ ܡܛܬ ܠܐܢܓܠܐ ܡܪܟܠ، ܐܢ ܩܡ ܝܗܒܐ ܠܘܟ ܥܕܢܐ. ܐܝܢܐ ܐܢ ܒܥܝܚ ܡܛܚ ܠܝܫܘܥ ܡܫܝܚܐ ܪܒܐ ܗܣܢܝ ܝܠܗ. ܠܝܬ security. ܣܒܒ ܐܠܗܐ ܝܠܗ ܥܠ ܟܠ. ܐܝܢܐ ܩܕ ܡܛܚ ܐܠܗ ܪܒܐ ܗܣܢܝ ܝܠܗ بأعمال ܕܝܢ، أعمال صالحة، ܒܫܦܩܬ. ܩܐ ܒܘܬ ܕܐܗܐ ܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܒܥܝܐ ܠܗ ܟܟܚܐ، ܒܥܝܐ ܠܗ ܫܪܫܝܬܐ، ܒܥܝܐ ܠܗ ܦܘܠܚܢܐ ܩܫܝܐ. ܘܒܚܙܝܐ ܝܬܘܢ ܐܕܝܘܡ ܡܫܝܚܐ ܒܓܢܗ ܐܡܝܪܗ، ܐܘܪܚܐ ܪܒܐ ܦܬܝܬܐ ܝܠܗ ܕܠܒܠܐ ܠܬܠܩܐ ܘܠܐܒܕܢܐ. ܠܟܒܪܝܬ ܕܒܬ ܗܘܐ ܣܛܢܐ ܒܩܝܕܐ ܓܘܗ، ܐܢܝ ܕܗܘܡܢ ܠܗܘܢ ܒܝܗ، ܒܐܡܪܐ ܪܒܐ ܒܬ ܐܙܠܝ ܒܝܗ. ܩܡܘ ܒܚܫܐ ܝܢܐ ܪܒܐ ܒܝܗ؟ ܣܒܒ ܐܕܝܘܡ ملذات ܕܕܘܢܝܐ ܝܢܐ. ܐܢܫ̈ܐ ܡܚܘܒܐ ܝܢܐ ملذات ܕܕܘܢܝܐ. ܫܘܗܪܐ، ܪܡܘܬܐ، ܙܘܙܐ ܕܩܛܠܐ ܝܠܗ ܩܐ ܒܪܢܫܐ. ܙܘܙܐ ܕܒܫܒܩܐ ܝܠܗ ܐܚܘܢܘ̈ܬܐ ܢܦܠܝ ܠܚܕܕܐ. ܐܢ ܠܐܟܐ، ܐܢ ܓܘ ܓܪܒܝܐ، ܐܢ ܓܘ ܐܘܣܬܪܠܝܐ، ܐܢ ܓܘ ܐܡܪܝܟܐ، ܐܢ ܟܠ ܕܘܟܢ̈ܐ. ܙܘܙܐ ܒܫܒܩܐ ܝܠܗ ܚܬܘ̈ܬܐ ܠܐ ܗܡܙܡܝ ܡܢ ܚܕܕܐ. ܢܩܒ̈ܐ، ܒܟܬܬ̈ܐ، ܚܬܘ̈ܬܢ، ܚܙܐ ܚܕ تلفزيون ܪܒܐ ܓܘܪܬܐ ܓܘ ܒܝܬܐ ܕܚܒܪܬܐ، ܐܬܝܐ ܥܒܕܐ ܕܘܪܫܐ ܡܢ ܓܘܪܗ، ܩܡܘܕܝ ܦܠܢ ܙܒܝܢܐ ܝܠܗ ܩܐ ܒܟܬܗ تلفزيون ܓܘܪܬܐ، ܐܬ ܠܝܬ ܒܙܒܢܐ ܩܐ ܕܝܝ. ܩܡܘܕܝ ܐܘܐ ܙܒܢ ܠܗ ܕܡܛܐ ܩܐ ܒܟܬܗ ܚܙܩܬ ܩܐ ܕܝܗ ܠܝܬ ܒܙܒܢܐ؟ ܟܠ ܐܢܐ ܡܢܕܝܢ̈ܐ ܡܥܒܘܕܐ ܝܢܐ ܕܘܪܫܐ ܘܡܢܕܝܢ̈ܐ، ܣܒܒ ܒܪܢܫܐ ܦܝܫܐ ܝܠܗ materialistic. ܒܪܢܫܐ ܡܚܘܒܐ ܝܠܗ ܡܢܕܝܢ̈ܐ ܕܐܗܐ ܥܠܡܐ ܒܘܫ ܙܘܕܐ ܡܢ ܡܚܒ ܚܘܒܐ ܕܐܠܗܐ. ܓܫܩܘܢ ܐܕܝܘܡ ܓܘ ܕܐܗܐ technology، ܐܝܟ ܕܐܡܝܪܝ ܓܘ ܠܢܕܢ ܩܡ ܚܕܟܡܐ ܝܘܡܢ̈ܐ، ܒܚܫܒܐ ܝܘܚ technology ܟܡܐ ܝܠܗ ܒܣܡܬܐ ܩܐ ܕܝܢ. ܪܒܐ ܒܣܡܬܐ ܝܠܗ، ܠܐ ܝܘܚ ܕܪܩܘܒܠ ܕܝܗ. ܐܝܢܐ ܗܕܟ ܝܠܗ ܒܫܒܩܐ technology ܩܕ ܥܒܕܐ ܩܕ ܐܕܝܘܡ ܚܝ̈ܐ ܫܘܬܦܝ̈ܐ، social life، ܝܥܢܝ حياة اجتماعية ܠܝܬ ܦܝܫܐ ܐܚܪܢܐ ܓܘ ܒܝܬܘܬܐ. ܩܕܡܬܐ ܒܬ ܝܬܒܝ ܗܘܘ ܒܒܐ ܘܒܟܬܗ ܘܟܠܦܬܗ ܡܢ ܝܠܕܝܗܝ، ܒܬ ܚܡܠܝ ܗܘܘ ܝܠܕ̈ܐ ܡܢ ܐܒܗܝܗܝ. ܐܕܝܘܡ ܠܝܬܢ، ܒܒܐ ܘܒܪܘܢܐ ܘܒܢܘܢ̈ܐ ܘܒܢܬ̈ܐ ܟܠܗ ܝܬܝܒܐ ܝܢܐ، ܟܠ ܚܕ ܝܠܗ ܒܠܝܓܐ ܒiPhone ܝܢ ܒiPad، ܗܡܙܡܬܐ ܓܘ ܒܝܬܐ ܙܐ ܩܛܝܥܬܐ ܝܠܗ. ܒܚܙܝܐ ܝܬܘܢ ܣܛܢܐ ܡܘܕܝ ܝܠܗ ܥܒܕܐ ܒܝܢ ܘܐܚܢܢ ܠܐ ܝܘܚ ܒܪܓܫܐ ܒܓܢܢ. ܐܢܐ ܟܠܗ ܝܢܐ ܦܘܠܚܢܐ ܕܣܛܢܐ. ܟܡܐ ܝܘܚ ܒܠܝܓܐ ܒtechnology، ܟܡܐ ܝܘܚ ܒܠܝܓܐ ܒiPhone، ܐܝܢܐ ܟܡܐ ܡܢܢ 5 دقيقة ܠܐ ܡܥܒܪ ܩܕ ܩܪܐ ܗܡܙܡܢ ܕܡܪܝܐ. ܟܠܗ apps ܡܨܠܝܬ ܠܗܘܢ ܓܘ iPhone ܕܝܘܟ، ܐܝܢܐ ܗܝܟ ܥܕܢܐ ܠܐ ܝܘܢ ܗܡܘܢܐ ܩܕ ܚܕܬܐ ܒܬ ܡܨܠܝܬ ܠܗ ܓܘ iPad ܕܝܘܟ. ܙܡܪ̈ܝܬܐ ܕܕܘܢܝܐ ܡܨܠܘܝܐ ܝܘܚ، ܐܝܢܐ ܗܝܟ ܥܕܢܐ ܚܕܐ ܗܡܙܡܢ، ܚܕ ܟܪܘܙܘܬܐ ܕܚܕ ܩܫܐ، ܚܕ ܫܡܫܐ، ܚܕ ܐܦܣܩܘܦ، ܐܢܐ ܗܝܟ ܥܕܢܐ ܠܐ ܡܨܠܝܬ ܠܗ. ܐܝܟ ܕܪܒܐ ܓܗ̈ܐ ܟܐ ܐܡܪܢ، ܚܙܝܬܘܢ ܝܠܗ ܩܫܐ ܐܦܣܩܘܦܐ ܘܝܠܗ ܟܠܝܐ ܥܒܕܐ ܒܘܪܟܐ ܩܐ ܕܝܘܟܘܢ، ܘܐܝܡܢ ܕܐܬܝܬܘܢ video ܚܙܝܬܘܢ ܝܠܗ، ܚܪܝܫܐ ܒܐܡܪܝܬܘܢ ܕܩܫܐ ܘܫܡܫܐ ܠܐ ܒܠܘܢ ܝܠܗ. ܐܚܟܝ ܒܥܝܬ ܚܙܝܬܘܢ ܕܐܟܝ ܡܘܪܐ ܠܗ ܡܟܠܘ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܬ ܩܫܐ ܘܫܡܫܐ ܠܐ ܒܠܘܢ ܝܠܗ. ܬܘܣ ܝܠܗ، ܣܒܒ ملذات ܕܕܘܢܝܐ ܦܝܠܐ ܝܘܚ ܒܬܪܗ ܡܘܚܒ̈ܝ. ܐܝܢܐ ܕܥܪܚ ܠܟܣ ܝܫܘܥ ܡܫܝܚܐ. ܣܒܒ ܚܬܪܓܡ ܪܘܚܢ ܒܓܠܝܐ ܝܠܗ ܩܕ ܡܫܝܚܐ ܩܘܪܒܢ ܠܗ ܩܕ ܐܬܐ. ܡܫܝܚܐ ܩܘܪܒܢ ܠܗ ܩܕ ܐܬܐ ܘܠܐ ܝܘܢ ܒܢܚܦܐ ܒܐܘܢܓܠܝܘܢ ܕܝܫܘܥ ܡܫܝܚܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܘܐܕܝܘܡ ܡܟܪܘܙܐ ܝܘܚ. ܕܘܪܘܢ ܐܕܝܘܡ ܠܒܝܬܐ ܘܩܪܝܡܘܢ. ܩܪܝܡܘܢ ܝܠܗ ܡܬܝ 24. ܩܪܝܡܘܢ ܡܬܝ 24 ܐܢ ܒܣܡܐ ܠܘܟܘܢ. ܝܢ ܡܪܩܘܣ 13، ܝܢ ܠܘܩܐ 21. ܩܪܝܡܘܢ ܚܙܝܡܘܢ ܕܐܟܝ ܡܫܝܚܐ ܥܕܢܗ ܩܘܪܒܢ ܠܗ ܩܕ ܐܬܐ. ܚܕ ܡܢ ܢܝܫܢܩ̈ܐ ܒܬ ܝܗܒܢ ܠܗ ܩܐ ܕܝܘܟܘܢ ܘܒܫܒܩܢ ܠܗ ܐܚܪܬܐ ܡܢܘܟܘܢ. ܚܕ ܡܢ ܢܝܫܢܩ̈ܐ ܕܗܘܝܐ ܝܠܗ ܓܘܢ ܐܕܝܘܡ ܒܝܘܡܐ. ܝܕܥܝܬܘܢ ܡܘܕܝ ܝܠܗ؟ ܗܘ ܢܝܫܢܩܐ ܝܠܗ، ܒܚܙܝܐ ܝܘܬ ܐܢܬ ܡܢ ܚܕܒܫܒܐ ܠܚܕܒܫܒܐ ܓܘܪܦܦܐ ܒܥܒܪܐ ܝܠܗ. ܝܘܡܢ̈ܐ ܠܝܬ ܒܝܕܥܝܐ ܒܝܗ ܕܐܟܝ ܗܘܐ ܠܗ ܫܒܬܐ، ܕܐܟܝ ܦܪܩ ܠܗ ܗܝ ܫܒܬܐ، ܕܐܟܝ ܥܒܪܗ ܝܪܚܐ، ܕܐܟܝ ܝܠܗ ܒܥܒܪܐ. ܐܢܝ ܟܠܗ ܡܫܝܚܐ ܐܡܝܪܐ ܝܠܗ ܩܐ ܕܝܢ ܒܙܒܢ̈ܐ ܐܚܪ̈ܝܐ ܝܘܡܢ̈ܐ ܒܬ ܦܝܫܝ ܡܘܟܪܝܐ. ܘܡܫܝܚܐ ܡܟܪܘܝܐ ܝܠܗ ܝܘܡܢ̈ܐ ܒܘܬ ܚܛܪ ܕمؤمنين، ܒܘܬ ܚܛܪ ܕܐܢܫ̈ܐ ܕܝܢܐ ܗܠܐ ܐܣܝܪ̈ܐ ܒܝܫܘܥ ܡܫܝܚܐ. ܡܪܝ ܐܦܪܝܡ ܪܒܐ ܒܐܡܪܐ ܝܠܗ، ܒܙܒܢ̈ܐ ܐܚܪ̈ܝܐ ܫܢܬܐ ܒܬ ܗܘܐ ܐܝܟ ܝܪܚܐ، ܘܝܪܚܐ ܒܬ ܗܘܐ ܐܝܟ ܝܘܡܐ، ܘܝܘܡܐ ܒܬ ܗܘܐ ܐܝܟ ܣܥܬ. ܠܐ ܝܬܘܢ ܒܚܙܝܐ ܐܕܝܘܡ ܐܢܐ ܟܠܗ ܒܗܘܝܐ ܝܢܐ؟ ܬܡܠ ܝܗܘܐ ܪܫ ܫܢܬܐ، ܟܡ ܥܝܢܘܟ ܦܬܘܚ ܒܬ ܚܙܝܬ ܐܢܬ ܥܒܪܘܟ ܓܘ ܪܫ ܫܢܬܐ. ܐܢܝ ܟܠܗ ܝܢܐ ܗܡܙܡܢ̈ܐ ܕܡܪܢ ܕܐܡܝܪܗ ܩܐ ܕܝܢ، ܝܘܡܢ̈ܐ ܐܚܪ̈ܝܐ، ܝܘܡܢ̈ܐ ܒܬ ܦܝܫܝ ܡܘܟܪܝܐ. So ܪܥܫܚ ܠܓܢܢ، ܩܘܪܒܢ ܠܗ ܥܕܢܐ، ܬܘܒܚ ܒܐܝܕܢ ܘܒܐܩܠܢ، ܘܩܪܒܢܚ ܠܘܬ ܝܫܘܥ ܡܫܝܚܐ، ܣܒܒ ܠܐ ܝܘܚ ܒܝܕܥܝܐ ممكن ܐܕܝܘܡ ܡܫܝܚܐ ܒܬ ܙܪܩ، ܐܕܝܘܡ ܒܬ ܐܬܐ ܩܐ ܕܝܢܘܢܐ ܕܝܢ، ܝܢ ܩܘܕܡܐ ܒܬ ܐܬܐ، ܝܢ ܒܬܪ ܚܕ ܫܒܬܐ ܒܬ ܐܬܐ. ܗܙܪ ܝܘܬ ܝܢ ܠܐ ܝܘܬ ܗܙܪ؟ ܓܘ ܒܝܬܘܟ ܘܬܚܡܢ ܟܡܐ ܝܘܢ ܗܙܪ ܩܕ ܐܢ ܐܕܝܐ ܐܬܐ ܠܗ ܡܫܝܚܐ، ܐܢܐ ܗܘܐ ܠܝ ܚܒܪܬܐ ܟܠܬܐ ܩܐ ܕܝܗ. ܐܠܗܐ ܒܪܟ ܠܘܟܘܢ ܘܒܪܟ ܨܘܡܐ ܕܟܠ ܚܕ ܡܢܘܟܘܢ. ܣܩܪܐ ܨܠܘܬܐ ܕܚܘܣܝܐ. ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܒܝܢܬܘܟܘܢ.